ບາຍດີພີ່ນ້ອງ FC ວ່າສະບາຍດີປີໃໝ່ນຳເດີ. ມື້ນີ້ກໍເປັນເຊົ້າໆ ໄປຕະຫຼາດ ຖ່າຍເບິ່ງບັນຍາກາດເຊົ້າໆ. ອາກາດຍາມເຊົ້າ ລົດກໍບໍ່ຫຼາຍມື້ນີ້ພີ່ນ້ອງ. ລົດກໍບໍ່ຫຼາຍປານໃດ ໃຕ້ທາງດ່ວນ. ນີ້ກໍຊິໄປຕະຫຼາດ ຕະຫຼາດໄປເບິ່ງ ເພິ່ນຊິເປີດຫຼືບໍ່ ຫຼືວ່າເພິ່ນປິດໂຄວິດ ຫຼືວ່າຈັ່ງໃດ. ໃດຖ້າພີ່ນ້ອງຊົມຢູ່ ຢ່າລືມ ກ່ອນຊິໄປຕະຫຼາດນຳກັນ ຢ່າລືມກົດໄລ້ກົດແຊແດ່ເດີ ກົດຕິດຕາມໃຫ້. ດອກໄມ້ພີ່ນ້ອງ. ຍ້ອນແສງໜ້ອຍໜຶ່ງເດີພີ່ນ້ອງເດີ. ຖະໜົນໂລ່ງເລີຍພີ່ນ້ອງ. ຖະໜົນພະລາມ 2 ໂລ່ງ ບໍ່ຄ່ອຍມີລົດ ມີກໍບໍ່ຫຼາຍພີ່ນ້ອງ. ເພາະວ່າມັນຍັງຖືກວັນຢຸດຢູ່ພີ່ນ້ອງ ລົດເລີຍບໍ່ຫຼາຍ. ພາມາເບິ່ງບັນຍາກາດເຊົ້າໆ ນີ້ ກຸງເທບມະຫານະຄອນ. ສຽງແຕ່ບໍ່ໃສປານໃດ ບໍ່ໄດ້ໃສ່ແມສ. ຊ່ວງນີ້ກັນໂຄວິດ-19 ລະບາດຫຼາຍພີ່ນ້ອງເອີຍ. ລົງໄປຕະຫຼາດ ລົງຈະຮອດທາງໄປຕະຫຼາດ. ມາເບິ່ງມາລຸ້ນນຳກັນວ່າຕະຫຼາດເພິ່ນຊິເປີດຫຼືບໍ່ ເພາະວ່າເພິ່ນສັ່ງປິດຫຼາຍເຂດຫຼາຍທີ່ແຫຼະ. ຊ່ວງນີ້ກໍໂຄວິດຮອບສອງກໍລະບາດຫຼາຍ. ຈັ່ງໃດພີ່ນ້ອງອອກໄປໃສມາໃສກໍຢ່າລືມນະເດີ. ສຽງລົດກໍດັງດັງ. ສຽງກໍອາດຊິດັງໆ ໜ້ອຍໜຶ່ງເດີພີ່ນ້ອງເດີ ເພາະວ່າຢູ່ຖະໜົນໃຫຍ່ ລົດກໍຊິແລ່ນວຸ່ນວັ່ນວຸ່ນວັ່ນ. ຕອນເຊົ້າກໍຊິມີໂອກາດນີ້ແຫຼະ ວັນຢຸດ ອອກມາຕະຫຼາດ. ຮ້ານຂາຍຢາຂາຍຫຍັງ ຄົນກໍບໍ່ຄ່ອຍຫຼາຍເນາະ ເພາະວ່າອອກຕ່າງຈັງຫວັດເບິດ ຫຼືວ່າບາງຄົນກໍບໍ່ກ້າອອກຈາກບ້ານຈາກເຮືອນ. ເພິ່ນຢ້ານ. ໄປເບິ່ງນຳກັນວ່າຕະຫຼາດເພິ່ນຊິເປີດຫຼືບໍ່ເນາະພີ່ນ້ອງ. ອັນນີ້ກໍແດດອອກແລ້ວເດ້ ພີ່ນ້ອງເອີຍ ຝັ່ງທາງພຸ້ນ. ຕະຫຼາດຍາມເຊົ້າ ຕະຫຼາດໂອເອ. ໄປ ມາເບິ່ງຕະຫຼາດນຳກັນພີ່ນ້ອງເອີຍ ຕະຫຼາດຂາຍຫຼາຍບໍ່? ຕະຫຼາດກໍບໍ່ຫຼາຍປານໃດ. ເອົາຫຍັງ ເຂົ້າຄົວ ຫາເນື້ອມາບໍ່ເນາະ? ຂາຍໄຂ່ ແຜງໄຂ່. ຄົນກໍບໍ່ຫຼາຍປານໃດ ຄົນລະເຄິ່ງ ຄົນກໍບໍ່ຫຼາຍປານໃດ. ເອົາເນື້ອຕິດມັນໂລໜຶ່ງ. ຈ້າ ເອົາແຕ່ເນື້ອໄດ້ໄໝ ເຄື່ອງໃນໄມ່ເອົາ? ໄມ່ເອົາ. ໂອເຄ ເອົາຕິດມັນໂລໜຶ່ງ. ເອົາໄປເລືອກເພຍໄໝ? ເອົາເພຍຢ່າງດຽວເລີຍເນາະ. ເອົາເພຍ. ເກັ່ງ ເນື້ອງົວ. ໂລໜຶ່ງກໍຕິດມັນເໝືອນກັນໃຊ່ໄໝ? ຄັບ. 100 ໜຶ່ງ. ອ້າວ 100 ໜຶ່ງນີ້ຫວ່າ ແມ່ຄ້າກໍຢາກຂາຍ ຢາກເປັນ 160 ບວກ 100 ໜຶ່ງ 360. ແມ່ນເອົາເພຍໃຫ້ເຮົາ ເພຍສອງຖົງພໍໄໝ? ເອົາໄໝ ເພຍສອງຖົງ? ຄັບ. ໂອເຄ. ສອງຖົງ 3 ໂລ. ຊື້ເນື້ອມາຍ່າງ. 360. ຂອບຄຸນນະຄະ. ຄັບ. ຊື້ເນື້ອແລ້ວເດີ ເປັນຄຽງໝູ ຄຽງໝູ ຄົນກໍບໍ່ຄ່ອຍຫຼາຍປານໃດ. ນີ້ຮ້ານຊຳ ມີເບິດທຸກຢ່າງ. ເພາະວ່າຕະຫຼາດນີ້ກໍຄົນເພິ່ນກໍຂາຍບໍ່ຫຼາຍຢູ່ແລ້ວພີ່ນ້ອງ ເປັນຕະຫຼາດນ້ອຍໆ ຍາມມື້ເຊົ້າ ມີທຸກເຊົ້າເນາະ. ເບິ່ງຄົນກໍບໍ່ຫຼາຍມາຊື້ ເພິ່ນວ່າຕິດຫຼາຍໂຄວິດ ເພິ່ນກໍປິດນຳແດ່. ຄົນຊື້ໜ້ອຍໜຶ່ງ. ເອົາພຣິກສອງຂີດເນາະ 47 ເລກ 4 ກັບເລກ 7 ແລ້ວກໍສ້າງ QR code ໃຫ້ນະຄະ ແລ້ວເລກ 47 ຈ້າ. ຂາຍຜັກ ຂາຍຜັກ ຂາຍຫຍັງ ອັນນີ້ຂາຍປາທູ ເອົາເປັນວ່າຄລິບນີ້ກໍຈົບພຽງເທົ່ານີ້ແລ້ວພີ່ນ້ອງເນາະ. ຊື້ເນື້ອຊື້ຫຍັງແລ້ວກໍຊິໄດ້ອອກເມືອ. ສະບາຍດີ.